تيجان الحرية. 20 من يونيو والقوافي تنحني، إجلال للطهر الذي لم يفني. يا شهداء الأرض يا صناع المجد، أنتم فخار الشعب في كل عهد. دماؤكم الغالية سالت عبيرا، لتنير للأحرار دربا عسيرا. حملتم الرايات بكل إقدام، ومضيتم للنصر دون استسلام. بذلتم الأرواح كي يحيا الوطن حرا أبيا خالدا عبر الزمن. عهدا علينا يا رموز الفدا أن نحفظ الحلف ونرعى الوفا. خطاكم الماضية نبراس الحياة، وأهدافكم الأسمى هي النجاة. المجد والخلود لشهدائنا الأبرار، النصر للجماهير. ዐደር ንሸሆዳ። እስኪ ነዘከሮ ንሻሂድ ንንያ፣ ዐዱ ሀደኑይህ ሚራዳ ይንያ፣ ባዶ ሚነ ሐይይህ ዲዊ ተኪንያ፣ ኖሮ ኖሂፍሾ ሚራዳ ይንያ፣ ኖሮ ኖሂፍሾ ሚራዳ ይንያ። ለቦሂ ትላብን በንዴራ ባሆና፣ ረቢት መሽህንም ዐዱ የግደፎና፣ ሮሖኮ ይዕድርን አርድ ራዕሾና፣ ሸባብ ኩቱመሪ ጀናህ ኖህ የኮና፣ ሸባብ ኩቱመሪ ጀናህ ኖህ የኮና። አይሪነ መይኖኒ ሐደ ሂንሰሕረሌ፣ በር ሚራዳ ይንን ዲቴ ኬጋቡሌ፣ ፍየን አይ ዐዱ ሐሰር በል ይህንክሌ፣ ፍየን አይ ዐዱ ሐሰር በል ይህንክሌ። በርቲ አስሐይታ ልልዕቲ ሀሩሩህ፣ ልቡክቲ ፊድበሊት መዳፍዕ ፈሉሉህ፣ ከላሽነይ ቁዒ ደጋኬ ገቡቡህ፣ ስንሚ ብየሽና ተኔሞ ቀቡሩድ፣ ስንሚ ብየሽና ተኔሞ ቀቡሩድ። ጋቢ ሆሾኒ ሰዑል ነስሪ ኑመታ። ንኡሰይ፣ ነዛ ዘይትድገም ሰዊት ዕድመ፣ ጭልጋዕ እንኮለኻ ዘይከረመ፣ ንኡስ እንኮለኻ ዓለም ዘይጸገበ፣ ንዳሕረዋይ መታን ክጥዕም፣ ኣነ ክስዋእ ኢልካ ቀዲመ። ኣሕ! ዓሕ! መንፊት ቆርበተይ ረሃጽ ይተሓለብ፣ ደመይ ነታ ብስመይ ዝተተኸለት ገረብ፣ ይኹን ናይ ዘልኣለም ቀለብ። በል ወደይ፣ ጽሒፍካዮ ኣለኻ ብወርቂ ቀለም። ኣለዉ በል ኣብ ኣሰርካ ዝስዕቡ ደድሕሬኻ፣ ወዶም ጓሎም ዝመስሉ ንዓኻ፣ ዝቀዳደሙልካ ንሕርያኻ፣ ዝተረከቡ ሕድርኻ፣ ዝተሰከሙ ኸላሽንካ፣ ተጠኒሶም ዝውለዱ ካብ ኣእምሮኻ። ቅሰነለይ በል ንኡሰይ ቅሰነለይ፣ ፍረ መስዋእትኻ ትሪኣ ኣለኻ ዓለመይ። ዘብዘብ ትብል ኣላ ናብ ሃገረይ፣ ትፍርም ኣላ ብርዐይ። ደምካዩ ቀለመይ፣ ጥውዮ ነጸላኻዩ ሰነደይ፣ ሽዳኻዩ ኣሰር ኣጻብዕተይ፣ ኣዕጽምትኻዩ ዘይንቕነቕ ሓወልተይ፣ ሕድርኻዩ መትከለይ፣ ቅሰነለይ በል ገንሸል ንኡሰይ፣ ቅሰነለይ፣ ቅሰነለይ ንኡሰይ። ዘልኣለማዊን ክብርን ሞገስን ንሰማእታትና። ዓወት ንሓፋሽ። ሸሂድ መን ቱ? እግል ከልመት እምቤለ ቅዊት ሚ ተ ስሜቱ፣ እሊ ሕዱድ ለሳብት እብ ዓጭሞታቶም ክሉብ ቱ፣ ወእሊ ዕጨይ ለዳሊ ምን አድማዮም ራዊ ቱ፣ እሊ አብሑር ለአሽለምልም እብ መንፈሶም ሃድእ ቱ። እግለ ታርፋም እግል ትብረድ ህቱ ለሕፍን ሓሪ ቱ፣ ለማርባት ታርሀት እግል ለአቅስን ምን ሽፍር ለከደን ማሲ ቱ። አፍደዮም ቱ ለዌረት አደሚት ለእማቱ። ፋርስ ሐቆ ልትደመል በዲር ሰብል ለአርወሐቱ፣ ኢጣሰሰ ወድ ብክሩ ኢዳገመ እኪቱ፣ ኢጣሰሰ ወድ ብክሩ ኢዳገመ እኪቱ። እምበል ርጋዝ ወከፈን ለጌሰ እበ ትግቢቱ፣ አብጽሐት ለዓይር ፍጉሩ፣ ዲብ ልተብነ እማቱ ወደነግል ለዐሸል ይረአ ባሮት ገብአት ቃድያቱ። ጥምት እንተ ለሕልቅሙ እሱር እንቱ ለአምዒቱ፣ ህቱ ለክማም ሀረሰ፣ ህቱ ለክማም ሀረሰ ወእግል ጎረት ካሪቱ። ምን ርሕ ተዐበ ኢሀሌት ርሑ እግልነ ፋዲቱ፣ ገለድ ሐድገ እግል ታርፋም ወገለድ ይሓጥጥ ሐዋንቱ፣ ገለድ ሐድገ እግል ታርፋም ወገለድ ይሓጥጥ ሐዋንቱ። ህቶም ለድምትት አተክረው ለታርፌታት ዲብናቱ። ህቶም ለድምትት አተክረው ወለታርፌታት ዲብናቱ። ለእስኡሉ ግልግሉል ወእግል ዓቅል ኔጋርቱ። ህሌነ ቦሉ ዋልዴኑ፣ ህሌነ ቦሎም ዋልዴኖም ወጥስስ ነብል ውላዱ። እብ ሕሽመት ንግንሐ ሔማሁ ወአምዕል ነሀበ ገርሀቱ። ማል ኢኮን ወንዋይ ለእግለ ሀብነ አዳም ቱ፣ ወአማነት ቃይብ ለልሓጥጥ ሓይስ ወበዐል ኤማን ቱ። ናዮም ሸረፍ ዐቢ ቱ፣ ለሞት ዲ ክሉ እግላቱ። ናዮም ለሸረፍ ዐቢ ቱ፣ ለሞት ዲ ክሉ እግላቱ። ዳይም ዝክር እግል ሸሀዳነ ዐውቴ እግል ርሒብ ገቢል። ቃላትካ ተቐኒተ ዓጽምኻ ከይወግኣኒ፣ ወትሩ ኣብ ቃልሲ በለጽ ከይወረኒ፣ ኣትሪረ ዕርፍኻ ደምካ ከይከሰኒ፣ ልዋም ይግበረልካ ደቅስ እመነኒ። ልቦናኻ ዓጢቐ ወፊረ ኣብ ጽላታት፣ ኣይርስዖን ፈጺመ ዘሰከምካኒ ቃላት፣ ለበዋኻ ሒዘ ሓዳራኹም ዛ መሬት፣ ኣይትሰከፍ ተቐኒተ እምነት ወሪሰ ጽንዓት። ዝኾላዕካለይ ብርሃን ኣስተማቒረ፣ ትልምኻ ከልምዕ በሊሐ ተመራሚረ፣ ርእሰ ምርኮሳ ኣንጊሄ ወፊረ፣ ኣየድፈርክዋን ሪመይ ዶባተይ ሓጺረ፣ ሕድርኻ ተቐኒተ ለቢሰ ህዋሳትካ፣ ኣብ መገሻየ ነይረ ክድህስስ ኣሰርካ፣ በጺሐዮም ኩሎም ድፋዓትካ፣ ብኣካል ኣልዒለዮም ወርቃውያን ቃላትካ፣ ኣዕርፍ ብርሃነይ ትልምልም መቓብርካ፣ ዘለኣለማዊ ዝኽርን ክብርን ንሰማእታትና፣ ዓወት ንሓፋሽ። Continue.